ܕܓܣܢ ܝܘܣܦ ܬܐܘܡܐ، ܡܠܘܐܐ ܕܐܩܢܘܡܝܐ، الاقتصاد، ܣܕܪܐ ܥܣܝܪܝܐ، الصف العاشر، ܕܪܫܐ ܕ14، الدرس 14. ܝܠܘܦܢ ܥܙܝܙ̈ܐ، ܐܕܝܘܡ ܒܫܩܠܚ ܬܐܘܪܝܐ ܚܕܬܐ، ܟܦܝܦܝܬܐ ܕܫܘܝܘܬܐ، منحنيات السواء. ܒܬܪ ܡܐ ܕܫܩܠ ܠܢ ܬܐܘܪܝܐ ܟܠܣܝܟܝܬܐ ܕܩܪܚ ܠܗ ܬܐܘܪܝܐ ܕܡܘܬܪܢܘܬܐ، ܐܝܬ ܗܘܐ ܠܢ ܫܘܐܠܐ ܩܕܡ ܡܢܗ ܓܘ ܕܪܫܐ ܕܦܝܕܠܗ، ܡܐ ܝܠܗ ܐܢܢܩܝܐ ܬܐܘܪܝܐ ܕܕܘܒܪܐ ܕܡܘܒܕܢܐ، ܐܝ ܩܕܡܝܬܐ ܕܩܡ ܫܩܠܚ ܠܗ ܓܘ ܕܪܫܐ ܥܒܝܪܐ، ܬܐܘܪܝܐ ܟܠܣܝܟܝܬܐ ܩܪܚ ܗܘܐ ܠܗ ܬܐܘܪܝܐ ܕܡܘܬܪܢܘܬܐ، النظرية الحدية، النظرية الكلاسيكية. ܬܐܘܪܝܐ ܬܪܝܢܬܐ ܐܟܐ ܒܕܪܚ ܠܗ ܡܢܝܢܐ ܕܬܪܝ، ܐܢܢܩܝܐ ܬܐܘܪܝܐ ܕܕܘܒܪܐ ܕܡܘܒܕܢܐ. ܐܝܬܠܢ ܬܐܘܪܝܐ ܚܕܬܐ، النظرية الحديثة، ܟܦܝܦܝܬܐ ܕܫܘܝܘܬܐ، منحنيات السواء. ܟܦܝܦܐ ܕܫܘܝܘܬܐ ܝܠܗ ܐܢ ܣܘܩܒܠ ܠܗ ܡܘܒܕܢܐ ܡܢܝܢܐ ܡܢ ܟܢܘܫܝܬ̈ܐ ܬܓܘܪܬܢܝ̈ܐ ܝܗܘܝܬ̈ܐ ܕܫܘܝܘܬܐ ܕܡܣܘܥܬܐ، ܟܕ ܗܘܐ ܫܘܝܐ ܐܝܟ ܚܙܝܬܐ. يعني يتساوى حسب نظرته، ܐܢ ܐܬܐ ܠܗ مجموعات ܟܢܘܫܝܬ̈ܐ ܪܒܐ ܝܗܒܝ ܠܗ نفس الفائدة ܕܐܡܪܚ ܠܗ نفس ܡܣܘܥܬܐ. ܐܢ ܚܫܒ ܠܢ ܐܝܬ ܬܪܝܢ ܟܢܘܫܝܬ̈ܐ ܬܓܘܪܬܢܝ̈ܐ، ܘܝܠܗܝ ܕܐܡܪܚ ܠܗ ܝܗܒܝܬ̈ܐ ܕܫܘܝܘܬܐ ܕܡܣܘܥܬܐ ܟܕ ܗܘܐ ܫܘܝܐ ܐܝܟ ܚܙܝܬܐ. ܐܢ ܚܫܒ ܠܢ ܐܝܬ ܬܪܝܢ ܟܢܘܫܝܬ̈ܐ ܬܓܘܪܬܢܝ̈ܐ ܝܠܗ AB، ܟܠ ܟܢܘܫܬܐ ܬܓܘܪܬܢܝܐ ܚܒܫܐ ܥܠ ܟܡܝܘܬܐ ܡܬܚܒܬܐ ܡܢ ܬܪܝܢ ܬܓܪ̈ܬܐ ܝܠܗ X ܘY. ܟܕ ܗܘܐ A ܫܘܝܐ ܥܡ B، ܟܕ ܚܒܫܐ ܟܡܝܘܬܐ ܡܢ ܬܓܘܪܬܐ ܘܚܒܫܐ ܥܠܗ B. ܘܐܢ ܐܬܚ ܠܕܝ ܐܘܐ ܪܘܫܡܐ ܓܘ ܛܘܦܣܐ ܒܘܫ ܦܗܡܚ ܠܗ، ܕܐܬܚ ܠܕܝ ܕܐܗܐ ܠܐܘܐ ܛܘܦܣܐ، ܩܡ ܡܐ ܕܐܬܚ ܠܛܘܦܣܐ، ܗܕܟܐ ܗܘܐ ܫܟܠܐ ܕܝܗ دائما ܟܦܝܦܐ ܕܫܘܝܘܬܐ، ܝܗܘܐ ܟܦܝܦܐ ܗܕܟܐ ܡܐܟ منحنى، ܡܐܟ قوس. زين؟ ܐܘܐ ܟܦܝܦܐ ܕܫܘܝܘܬܐ ܝܠܗ. ܕܐܬܚ ܟܦܝܦܐ ܕܫܘܝܘܬܐ، ܐܢ ܐܬܚ ܫܘܦܐ ܡܚܪܝܐ، ܐܘܐ تعريف ܕܝܗ رسمي ܕܐܡܪܚ ܠܗ، ܝܠܗ ܫܘܦܐ ܡܚܪܝܐ هندسي ܠܢܘܩܙ̈ܐ ܛܦܣܢ ܟܢܘܫܝܬ̈ܐ ܬܓܘܪܬܢܝ̈ܐ، ܝܗܘܐ ܫܘܝܘܬܐ ܕܡܣܘܥܬܐ ܠܡܘܒܕܢܐ. ܝܡܬܠܝ مجموعات، يعني ܠܐ ܚܕ ܬܓܘܪܬܐ، أكثر من ܬܓܘܪܬܐ، ܝܗܒܝ ܫܘܝܘܬܐ ܕܡܣܘܥܬܐ، إشباع متساوي للمستهلك ܕܐܡܪܚ ܠܗ. يعني أكثر من سلعة ܗܘܐ ܠܗ، ܘܗܘܐ ܠܗ ܡܣܘܥܬܐ ܠܡܘܒܕܢܐ. ܡܦܐ ܕܫܘܝܘܬܐ، خارطة السواء ܐܡܪܚ ܠܗ. ܩܒܠ ܠܗ ܡܘܒܕܢܐ ܬܠܬܐ ܟܢܘܫܝܬ̈ܐ ܬܓܘܪܬܢܝ̈ܐ A ܘB ܘC، ܘܝܗܘܐ C ܚܒܫܐ ܥܠ ܟܡܝܘܬܐ ܒܘܫ ܪܒܐ ܡܢ ܬܓܘܪܬܐ XY، ܪܒܐ ܡܢ ܡܐ ܕܚܒܫܐ ܥܠܗ A، ܣܒܒ ܝܗܘܐ ܫܘܝܐ ܕܡܣܡܥܬܐ ܒܘܫ ܪܒܐ. ܘܚܪܬܐ ܗܘܐ ܠܗ C ܢܦܠܐ ܥܠ ܟܦܝܦܐ ܕܫܘܝܘܬܐ ܒܘܫ ܥܠܝܐ ܡܐ ܕܢܦܠܐ ܥܠܗ A، ܘܚܒܫܐ ܥܠ ܟܡܝܘܬܐ ܒܘܫ ܓܘܪܬܐ ܡܢ ܬܓܘܪܬܐ XY، ܪܒܐ ܡܢ ܕܚܒܫܐ ܥܠܗ B. ܟܕ ܡܘܒܕܢܐ ܡܚܒ A ܥܠ B، ܟܕ ܢܦܠܐ A ܥܠ ܟܦܝܦܐ ܕܫܘܝܘܬܐ ܬܪܝ، ܥܠܝܐ ܡܢ B ܘܥܠܝܐ ܡܢ B، ܟܕ ܢܦܠܐ ܥܠ ܟܦܝܦܐ ܕܫܘܝܘܬܐ A. ܗܘܠܐ ܝܠܘܦ̈ܐ، ܕܦܗܡܚ ܠܗ ܒܘܫ ܐܚܢܝ، ܐܢܐ ܟܦܝܦܝܬ̈ܐ ܕܫܘܝܘܬܐ ܐܬܐ ܠܗ، ܦܗܡܚ ܠܗ ܓܘ ܐܗܐ ܛܘܦܣܐ، ܐܬܐ ܠܗ ܐܡܪ ܠܢ، ܬܠܬܐ ܟܢܘܫܝܬ̈ܐ ܐܝܬܠܢ ܘܣܘܡܘ، ܐܡܪܢ ܓܘ ܟܦܝܦܝܬ̈ܐ ܕܫܘܝܘܬܐ ܘܡܦܐ ܕܫܘܝܘܬܐ ܗܘܐ أكثر من ܟܢܘܫܬܐ، A ܘB ܘC، ܘܚܒܫܐ ܥܠ ܟܡܝܘܬܐ ܒܘܫ ܪܒܬܐ ܡܢ ܬܓܘܪܬܐ X ܘY، ܪܒܐ ܡܢ ܡܐ ܕܚܒܫܐ ܥܠܗ A، ܣܒܒ ܝܗܘܐ ܫܘܝܐ ܕܡܣܘܥܬܐ ܒܘܫ ܪܒܐ. ܟܢܘܫܬܐ C ܒܘܫ ܪܒܐ ܝܠܗ ܡܢ A. ܘܚܪܬܐ ܗܘܐ ܠܗ ܠC ܢܦܠܐ ܥܠ ܟܦܝܦܐ ܕܫܘܝܘܬܐ ܒܘܫ ܥܠܝܐ ܐܘ ܬܠܝܬܝܐ، ܕܝܗܘܐ ܪܚܩܐ ܡܢ ܢܘܩܙܐ ܕܫܪܫܐ، ܡܢ ܡܐ ܕܢܦܠܐ ܥܠܗ A. ܚܒܫܐ ܥܠ ܟܡܝܘܬܐ ܒܘܫ ܓܘܪܬܐ ܡܢ ܬܓܘܪܬܐ ܕX، ܪܒܐ ܡܐ ܕܚܒܫܐ ܠܗ ܥܠܗ B. ܟܕ ܡܘܒܕܢܐ ܡܚܒ A ܥܠ B، ܟܕ ܢܦܠܐ A ܥܠ ܟܦܝܦܐ ܕܫܘܝܘܬܐ ܬܪܝ ܥܠܝܐ ܡܢ B، ܘܢܦܠܐ ܥܠ ܟܦܝܦܐ ܕܫܘܝܘܬܐ A. يعني دائما ܡܚܒܢܐ ܐܘܐ ܟܦܝܦܐ ܕܫܘܝܘܬܐ ܡܚܒ. ܕܝܠܗ ܥܠܝܐ ܩܝ، ܝܥܒܕ ܠܗ ܝܬܪܢܬܐ ܕܡܘܬܪܢܘܬܐ ܒܘܫ ܥܠܝܬܐ ܡܢ ܡܐ ܕܝܠܗ ܠܐܟܐ. ܐܟܐ، 1، 2، 3. ܐܘ ܥܠܝܐ ܐܘܐ ܝܠܗ. ܐܘܐ ܬܠܝܬܝܐ. ܐܘ ܟܡܐ ܕܪܚܩܚ ܡܢ ܢܘܩܙܐ ܕܫܪܫܐ ܒܘܫ ܙܝܕ ܡܘܬܪܢܘܬܐ ܐܠܢ. ܕܐܙܠܚ ܠܡܦܐ ܕܫܘܝܘܬܐ. ܛܦܣܢ ܟܢܘܫܬܐ ܡܢ ܟܦܝܦܝܬ̈ܐ ܕܫܘܝܘܬܐ، ܟܠ ܚܕ ܡܢܝܗܝ ܡܥܒܪ ܥܠ ܫܘܝܐ ܕܡܣܘܥܬܐ ܡܫܚܠܦܐ ܡܢ ܐܚܪܢܐ، ܘܡܘܒܕܬܐ ܕܪܚܫܐ ܐܡܝܢܐܝܬ ܠܒܥܝܬܐ ܕܟܦܝܦܝܬ̈ܐ ܕܫܘܝܘܬܐ ܡܪ ܫܘܝܐ ܕܡܣܘܥܬܐ. يعني ܡܐܟ ܕܐܘܐ ܝܪܐ ܙܡܘ، ܐܝܒܗ ܬܠܬܐ ܟܢܘܫܝܬ̈ܐ، A ܘB ܘC. ܐܝܬܠܢ ܡܐ ܝܠܗ ܐܣܐ ܓܘܢܝܐ ܕܫܠܛܢ ܥܠ ܡܦܐ ܕܫܘܝܘܬܐ؟ ܐܚܢܢ ܡܨܚ ܥܒܕܚ ܡܐ ܝܠܗ ܫܘܐܠܐ، ܐܣܐ ܓܘܢܝܐ ܕܫܠܛܢ ܡܦܐ ܕܫܘܝܘܬܐ ܥܠܗ، ܡܐ ܝܠܗ الأسس العامة ܕܐܡܪܚ ܠܗ، ܫܠܛܢ ܥܠܝܗܝ خارطة السوائل ܕܐܡܪܚ ܠܗ ܡܦܐ ܕܫܘܝܘܬܐ. ܟܡܐ ܕܪܚܩ ܟܦܝܦܐ ܕܫܘܝܘܬܐ ܡܢ ܢܘܩܙܐ ܫܘܪܫܝܐ ܙܘܝܬܐ ܕܨܝܦܪ، ܟܡܐ ܕܒܝܗܒܐ ܡܘܒܕܢܐ ܡܣܒܥܬܐ ܒܘܫ ܓܘܪܬܐ. ܐܢ ܐܬܚ نفس السكيما، ܟܡܐ ܕܪܚܩܚ ܡܢ ܨܝܦܪ ܢܘܩܙܐ ܫܘܪܫܝܐ ܒܝܗܒܐ ܡܣܒܥܬܐ، ܝܥܢܝ ܐܘܐ ܒܝܗܒ ܠܝ ܡܣܒܥܬܐ ܒܘܫ ܓܘܪܬܐ ܡܐܟ ܕܫܩܠܢ ܓܘ ܛܘܦܣܐ. ܐܝ ܒܕ ܥܒܕܚ ܠܗ ܢܘܩܙܐ ܩܕܡܝܬܐ ܟܡܐ ܕܪܚܩ. ܐܝ ܬܪܝܢܬܐ ܡܫܪܝܐ ܠܐܟܐ، ܟܡܐ ܕܩܪܒܢ ܟܦܝܦܐ ܕܫܘܝܘܬܐ ܡܢ ܢܘܩܙܐ ܫܪܫܐ، ܟܡܐ ܕܒܝܗܒܐ ܠܟܦܝܦܐ ܕܫܘܝܘܬܐ ܡܣܒܥܬܐ ܒܘܫ ܒܨܘܪܬܐ. ܝܥܢܝ بالعكس، ܗܦܟܐ ܬܪܝܨܐ ܚܙܝܡܘܢ. ܟܡܐ ܕܩܪܒܚ ܡܣܒܥܬܐ ܒܬ ܒܨܪܐ، ܟܡܐ ܕܪܚܩܚ ܡܣܒܥܬܐ ܒܬ ܙܝܕܐ. ܐܢܐ ܝܠܗ ܟܦܝܦܝܬܐ ܕܫܘܝܘܬܐ. ܕܝܠܝܬܐ ܕܟܦܝܦܝܬܐ ܕܫܘܝܘܬܐ. ܐܘ ܡܢܝܢܐ ܒܫܝܦܚ ܠܗ ܒܟܬܒܚ ܫܘܐܠܐ، ܡܐ ܝܠܗ ܕܝܠܝܬܐ ܕܟܦܝܦܝܬܐ ܕܫܘܝܘܬܐ؟ خصائص منحنيات السوائل. ܐܘܠ ܚܕ، ܝܡܨܚ ܫܩܠܚ ܠܗ ܡܢ ܕܐܟܐ ܗܠ ܕܐܟܐ، ܟܦܝܦܐ ܕܫܘܝܘܬܐ ܟܐܦ ܡܢ ܠܥܠ ܠܬܚܬ ܘܡܢ ܣܡܠܐ ܠܝܡܝܢܐ. دائما ܡܢ ܠܥܠ ܠܬܚܬ ܝܗܘܐ، ܡܢ ܣܡܠܐ ܠܝܡܝܢܐ. ܘܗܘܐ ܓܠܘܙܐ ܕܨܠܝܬܐ، ܝܥܢܝ سلبي النزول نحو الأسفل ܕܐܡܪܚ ܠܗ. ܟܦܝܦܝܬܐ ܕܫܘܝܘܬܐ ܟܘܣܬܢܝܐ ܡܢ ܓܒܐ ܕܢܘܩܙܐ ܫܪܫܝܐ، ܚܙܚ ܐܠܗ محدبة ܗܘܝ ܟܘܣܬܢܝܐ ܡܚ دائرة، ܬܡܠܚܘܬܐ، ܠܐ ܗܘܝ عدل. ܗܘܝ ܡܢ ܝܠܗ منحنية محدبة ܡܚ دائرة. ܐܢܐ ܟܦܝܦܝܬܐ ܕܫܘܝܘܬܐ. ܟܦܝܦܝܬܐ ܕܫܘܝܘܬܐ ܠܐ ܝܠܗ ܩܛܥܢܐ، ܒܥܠܬܐ ܕܟܠ ܟܦܝܦܐ ܕܫܘܝܘܬܐ ܓܘ ܡܦܐ ܕܫܘܝܘܬܐ ܛܦܣܢ ܫܘܝܐ ܕܡܣܒܥܬܐ ܚܠܦ ܡܢ ܟܦܝܦܝܬܐ ܐܚܪܢܐ. ܬܡܬܒܘܗ؟ ܠܐ ܝܠܗ ܡܬܩܛܥܢܐ، ܠܐ ܬܦܩܝ ܚܕ ܒܗܘ ܐܚܪܢܐ. لأن ܟܠ ܚܕ ܐܝܒܗ ܫܘܝܐ ܕܡܣܒܥܬܐ مختلف ܡܢ ܕܗܘ ܐܚܪܢܐ، ܬܡܠܚܘܬܐ؟ ܬܠܬܢ ܠܐ ܝܠܗ ܬܦܩܐ ܒܚܕܕܐ، ܟܠ ܚܕ ܝܠܗ ܚܫܐ ܒܡܙܠܬܐ ܕܝܗ ܐܘ مجال ܕܝܗ ܕܐܡܪܚ ܠܗ. ܚܛܐ ܕܡܣܥܬܐ ܝܠܗ ܥܠܠܐ، الدخل ܕܐܡܪܚ ܠܗ، ܐܘ ܚܛܐ. ܐܘ ܚܛܐ ܝܠܗ ܥܠܠܐ. الدخل، خط التوازن ܝܠܗ ܥܠܠܐ. ܐܢ ܚܫܒܠܢ ܥܠܠܐ ܕܡܘܒܕܢܐ، ܕܐ ܒܬ ܐܬܚ ܠܛܘܦܣܐ ܕܦܗܡܚ ܠܗ ܐܢܐ ܚܛܐ ܕܫܘܝܘܬܐ ܘܡܦܐ ܕܫܘܝܘܬܐ. ܐܢ ܚܫܒܠܢ ܥܠܠܐ ܕܡܘܒܕܢܐ ܫܘܐ 50,000 ܕܝܢܪ̈ܐ ܝܪܚܐܝܬ، بالشهر 50,000، ܘܗܘ ܢܦܩ ܠܗ ܥܠ ܬܪܝ ܬܓܪ̈ܬܐ، ܕܝܠܗ X ܘY. ܕܝܠܗ X ܘY. ܐܝܬܠܢ 50,000 على X ܘY، ܘܐܝܬܠܢ ܕܝܢܪ̈ܐ ܝܪܚܐܝܬ، ܘܗܘ ܢܦܩ ܠܗ ܥܠ ܬܪܝ ܬܓܪ̈ܬܐ X ܘY، ܟܕ ܛܝܡܐ ܕX ܫܘܐ 200 ܘܛܝܡܐ ܕY ܫܘܐ 100 ܕܝܢܪ̈ܐ. ܟܕ ܡܘܒܕܢܐ ܣܩܒܠ ܬܠܬܐ ܫܘܝܬ̈ܐ، ܬܠܬܐ فرضيات ܐܝܬܠܗ، ܐܝܬܠܗ ܬܪܝ سلع، ܬܪܝ ܬܓܪ̈ܬܐ، ܬܪܝ ܡܢܕܝܢ̈ܐ ܕܐܡܪܚ ܠܗ، ܚܕ ܡܢܝܗܝ ܒ200 ܝܠܗ ܘܚܕ ܡܢܝܗܝ ܒ100 ܝܠܗ. ܐܝܬܠܗ ܬܠܬܐ احتمالات. ܚܫܒܬܐ ܩܕܡܝܬܐ، ܢܦܩ ܟܠ ܥܠܠܐ X ܥܠ X، ܟܕ ܩܢܥ ܥܠ ܟܡܝܘܬܐ ܒܪܩܘܒܠ ܠܐ ܡܢܕܝ ܡܢ Y. ܢܘܩܙܐ A ܥܠ ܚܛܐ ܕܫܘܝܘܬܐ. ܐܘܐ ܢܘܩܙܐ A ܝܠܗ. ܡܐ ܝܠܗ ܩܨܕܐ؟ ܒܥܒܕܢ ܒܫܩܠܢ ܡܢ X ܟܠ ܡܢܕܝ. ܒܫܩܠܢ ܡܢ X ܟܠ ܡܢܕܝ ܘܕܠܐ ܫܩܠܢ ܡܢ Y ܥܠܗ. ܡܩܣܡܢ ܠܗ. ܝܥܢܝ ܒܣ ܒܙܒܢܢ X. ܡܩܣܡܢ ܥܠܠܐ ܕܝܠܗ 50,000 ܗܘܠܗ ܒܕ ܥܒܕܢ ܦܠܝܓ. ܩܝ ܒܪܫ 200، ܟܡܐ ܝܠܗ ܛܝܡܐ ܕX؟ ܐܚܢܢ ܐܡܝܪܢ ܫܩܠ ܒܣ X، Y ܠܐ ܙܒܢܐ. ܐܘ احتمال الأول. ܕܥܒܕܚ ܠܗ ܦܠܝܓ ܥܠ 200، ܟܡܐ ܦܠܛ ܠܝ؟ 250. ܠܐ ܡܢܕܝ ܡܢ Y، ܝܥܢܝ ܟܡܐ ܒܫܩܠ 250 X مقابل 0 ܡܢ Y. ܐܟܐ ܒܟܬܒܚ ܠܗ 250 X، 0 ܡܢ Y. ܚܫܒܬܐ ܬܪܝܢܬܐ بالعكس، ܢܦܩ ܟܠ ܥܠܠܐ ܥܠ ܡܗܐ؟ ܥܠ Y. ܘܠܐ ܙܒܢ ܡܢ X. ܟܕ ܩܢܥ ܥܠ ܟܡܝܘܬܐ ܡܩܣܡܚ 50,000 ܠ100 ܫܘܐ 500. ܒܪܩܘܒܠ ܠܐ ܡܢܕܝ ܡܢ X. ܕܪܚ ܠܗ ܢܘܩܙܐ B. ܝܥܢܝ ܒܫܩܠ 500 ܚܕܝܘܬܐ ܡܢ Y ܕܠܐ ܡܢܕܝ ܡܢ X، ܓܘ ܚܫܒܬܐ ܬܪܝܢܬܐ. ܓܘ ܚܫܒܬܐ ܩܕܡܝܬܐ ܒܫܩܠ 200 ܡܢ X ܘܕܠܐ ܡܢܕܝ ܡܢ Y. ܓܘ ܚܫܒܬܐ ܬܠܝܬܝܬܐ ܡܐ ܡܬܚܡܢ؟ ܡܐ ܡܬܚܡܢܝ ܐܘܐ ܡܘܒܕܢܐ؟ ܫܩܠ ܡܢ ܬܪܬܢܐ. ܡܐ ܒܕ ܥܒܕܢ؟ ܦܠܓ ܠܗ ܠܥܠܠܐ. ܐܢܐ 50,000. ܦܠܓܚ ܠܗ ܠܬܪܝ، ܟܡܐ ܦܐܫ؟ 250,000 ܘ250، 50,000، 25,000 ܘ25,000 ܦܝܫܝ. 25,000 ܘ25,000. ܒܬ ܐܬܢ ܡܩܣܡܢ ܠܗ ܐܢܐ. 25,000 ܠX، ܠY ܘܗܘ ܠ100، ܘ25 ܠX ܠ200. ܐܟܐ ܐܚܬܘܢ ܟܬܒܘܢ ܠܗ 25,000 تقسيم 200، ܦܠܝܓ 200، 725 ܡܢ X. ܘ25,000 ܦܠܝܓ 100 ܡܢ Y، ܫܒܥܐ 200. ܝܥܢܝ ܒܫܩܠ 125 ܚܕܝܘܬܐ ܡܢ X، ܘ250 ܚܕܝܘܬܐ ܡܢ Y. ܡܐܟ ܕܝܘܚ ܚܙܝܐ، ܘܠܐ؟ A، B، C، ܬܠܬܐ ܫܘܝ̈ܐ ܐܝܬܠܝ. ܝܥܢܝ ܠܘ ܒܫܩܠ ܡܢ B ܟܠܗ، ܠܐ ܒܫܩܠ ܡܢ Y ܟܠܗ، ܡܢ X ܟܠܗ، ܡܢ X ܟܠܗ ܠܐܟܐ، ܡܢ Y 125، ܠܐ ܒܫܩܠ ܡܢ ܬܪܬܢܐ. 250 ܒܣ 125. ܝܥܢܝ ܬܠܬܐ ܬܚܫܘܝܬ̈ܐ ܐܝܬܠܗ. ܐܡܐ ܒܫܩܠܢ ܡܢ X ܬܪܝ ܡܚܕܝܘܬ̈ܐ، ܐܡܐ ܒܫܩܠܢ ܡܢ Y ܚܡܫܐ ܡܚܕܝܘܬ̈ܐ، ܘܐܡܐ ܒܫܩܠܢ ܡܢ ܬܪܬܢܐ، 250 ܡܢ Y ܘ125 ܡܢ X ܠܦܘܬ ܥܠܠܐ ܕܐܝܬܠܝ. ܘܐܘ ܪܫܡܐ ܕܝܗ ܝܠܗ. ܘܬܟܠ ܚܛܐ ܕܡܣܥܬܐ، ܡܐ ܝܠܗ ܢܘܩܙܐ ܕܬܟܠ ܥܠܝܗܝ ܣܪܛܐ ܕܡܣܥܬܐ ܐܘ ܚܛܐ ܕܡܣܥܬܐ؟ ܡܨܚ ܥܒܕܚ ܫܘܐܠܐ. ܘܚܕ، ܥܠܠܐ ܟܣܦܝܐ ܠܡܘܒܕܢܐ، دخل النقدي للمستهلك، ܛܝܡܐ ܕܬܓܘܪܬܐ ܓܘ ܫܘܩܐ. ܬܪܝ ܡܢܕܝܢ̈ܐ. ܟܡܐ ܐܝܬܠܗ ܥܠܠܐ ܟܣܦܝܐ ܐܘ ܡܘܒܕܢܐ، ܘܟܡܐ ܝܠܗ ܛܝܡܐ ܕܣܠܥܐ ܓܘ ܫܘܩܐ. ܚܛܐ ܕܡܣܥܬܐ ܥܠܠܐ. ܚܛܐ ܬܪܝܨܐ، تعريف ܕܝܗ. ܚܛܐ ܬܪܝܨܐ ܒܐܘܪܚܐ ܡܨܐ ܡܘܒܕܢܐ ܝܕܥܬܐ ܥܠ ܟܢܘܫܬܐ ܕܬܓܪܬܐ ܘܬܫܡܫܝܬܐ ܕܡܨܐ ܡܘܒܕܬܐ، ܘܟܢܘܫܝܬܐ ܕܠܐ ܡܨܐ ܡܘܒܕܬܐ ܠܦܘܬ ܛܝܡܐ ܕܦܝܫܝ ܡܬܘܚܒܐ ܠܢܘܩܙܐ. ܝܥܢܝ ܡܚܕܕ ܠܝ ܐܘ ܥܠܠܐ ܕܚܛܐ ܕܡܣܥܬܐ. ܡܐ ܝܠܗ ܟܢܘܫܝܐ ܕܬܓܪܬܐ ܘܬܫܡܫܝܬܐ ܕܡܨܢ ܥܒܕܢ استهلاك، ܘܡܐ ܝܠܗ ܟܢܘܫܬܐ ܕܠܐ ܡܨܢ ܥܒܕܢ استهلاك. ܠܦܘܬ ܡܗܐ؟ ܠܦܘܬ ܛܝܡܐ ܕܦܐܫ ܡܬܘܚܒܐ ܠܢܘܦܩܐ ܡܢ ܓܒܐ ܘܛܝܡܐ ܕܐܢܝ ܬܓܪܬܐ ܓܘ ܫܘܩܐ ܡܢ ܓܒܐ ܐܚܪܢܐ. ܟܡܐ ܝܠܗ سعر المحدد للصرف، ܘܟܡܐ ܝܠܗ سعر ܕܐܢܝ ܬܓܪܬܐ ܓܘ ܫܘܩܐ. ܐܘܐ ܚܛܐ ܕܡܣܥܬܐ. ܬܩܝܠܘܬܐ ܕܡܘܒܕܬܐ، توازن المستهلك. توازن المستهلك. تعريف ܕܝܗ: ܢܝܫܐ ܕܡܘܒܕܢܐ ܝܠܗ ܡܛܝܬܐ ܠܣܚܐ ܓܘܪܐ ܡܢ ܡܣܘܥܬܐ ܒܛܠܢܝܬܐ ܕܥܠܠܐ ܦܪܝܡܐ. ܚܕܐ ܠܢ ܟܠ ܡܘܒܕܢܐ ܡܐ ܟܐ ܒܥܐ؟ ܕܡܛܐ ܠܡܣܘܥܬܐ ܒܘܫ ܓܘܪܬܐ ܓܘ ܣܚܐ ܕܥܠܠܐ ܕܐܝܬܠܗ، ܐܘ ܕܝܠܢܝܐ ܢܘܦܩܐ ܡܢ ܓܒܐ ܘܛܝܡܐ ܕܬܓܪܬܐ ܓܘ ܫܘܩܐ ܡܢ ܓܒܐ ܐܚܪܢܐ، حسب سعر السلعة. ܟܕ ܢܝܫܐ ܝܠܗ ܡܛܝܬܐ ܠܐܝܟܢܝܘܬܐ ܕܬܩܝܠܘܬܐ، توازن ܕܐܡܪܚ ܠܗ، توازن الاستهلاك. ܘܬܟܠܐ ܗܕܐ ܬܐܘܪܝܐ ܓܘ ܬܩܝܠܘܬܐ ܥܠ ܬܪܝ ܡܢܕܝܢ̈ܐ، ܡܦܐ ܕܫܘܝܘܬܐ ܘܚܛܐ ܕܡܣܥܬܐ، خط الميزانية وخارطة السواء. ܘܐܝܟܢܝܘܬܐ ܕܬܩܝܠܘܬܐ ܦܝܫܐ ܡܬܘܚܒܬܐ ܒܥܡܨܬܐ ܕܚܛܐ ܕܡܣܥܬܐ ܥܠ ܡܦܐ ܕܫܘܝܘܬܐ. تطبيق، ܡܛܒܩܚ ܠܗ ܚܛܐ ܕܡܣܥܬܐ ܥܠ ܡܦܐ ܕܫܘܝܘܬܐ، ܡܛܚ ܠܬܩܝܠܘܬܐ. ܐܟܐ ܫܘܐܠܐ ܝܠܗ ܒܐܡܪܐ ܠܝ، ܡܐ ܝܠܗ ܟܢܘܫܬܐ ܕܬܓܪܬܐ ܕܫܪܪܐ ܠܡܘܒܕܢܐ ܐܝܟܢܝܘܬܐ ܕܬܩܝܠܘܬܐ؟ ܐܘܐ سؤال. ܡܐ ܝܠܗ مجاميع السلع ܕܐܡܪܚ ܠܗ ܕܡܚܩܩܐ ܠܡܘܒܕܢܐ وضعية التوازن؟ ܐܟܐ ܝܠܗ ܒܐܡܪܐ ܡܨܝܬܐ ܝܗܒܠܬܐ ܠܦܘܢܝܐ ܠܐܗܐ ܫܘܐܠܐ ܒܐܘܪܚܐ ܕܐܣܟܝܡܐ ܕܐܬܐ ܬܩܝܠܘܬܐ ܕܡܘܒܕܢܐ. ܐܢ ܚܙܚ ܚܕܝܘܬܐ Y ܘܚܕܝܘܬܐ X، ܐܟܐ ܐܝܬܠܝ X ܘY ܘF، ܘܐܟܐ ܦܝܦܝܬܐ ܕܫܘܝܘܬܐ ܝܠܗ ܡܟ ܕܚܙܝܐ، E، C، F، ܐܘܐ ܩܕܡܝܐ، ܐܘ ܬܪܝ ܐܡܪܢ ܟܡܐ ܕܪܚܩܚ ܒܬ ܙܝܕܐ ܡܘܬܪܢܘܬܐ، ܘܟܡܐ ܕܩܪܒܚ ܡܢ ܢܘܩܙܐ ܫܘܪܫܝܐ ܒܬ ܒܨܪܐ ܡܘܬܪܢܘܬܐ. ܘܐܡܝܪܢ ܡܫܪܪܐ ܬܩܝܠܘܬܐ ܕܡܘܒܕܢܐ ܒܬ ܥܕܢܐ ܕܩܢܐ ܥܠ ܟܢܘܫܬܐ ܕܬܓܘܪܬܐ C ܗܘܠܗ ܓܘ ܦܠܓܐ، ܣܒܒ ܝܠܗ ܟܢܘܫܬܐ ܫܪܪܐ ܡܣܘܥܬܐ ܒܘܫ ܓܘܪܬܐ، Y1 X1، ܡܠܚܙܚ، ܗܘܠܗ ܒܘܫ ܪܒܬܐ ܝܠܗ، Y1 X1، ܟܕ F ܟܢܘܫܬܐ ܫܪܪܐ ܠܡܘܒܕܢܐ ܣܚܐ ܪܒܐ ܕܡܣܘܥܬܐ ܩܒܝܠܬܐ ܫܒܘܩ ܡܢ C، ܟܕ ܡܥܒܪ ܥܠ ܫܘܝܐ ܕܡܣܘܥܬܐ ܒܘܫ ܒܨܘܪܐ ܡܢ E، ܘܡܥܒܪ ܥܠ ܫܘܝܐ ܕܡܣܘܥܬܐ ܡܢ C. ܐܠܐ ܝܠܗ ܒܪܝܐ ܕܡܨܝܬܐ ܕܡܘܒܕܢܐ، ܡܨܝܬܐ ܡܛܝܬܐ ܠܫܘܬܐ ܕܡܣܘܥܬܐ ܪܒܬܐ ܣܡܬܐ ܒܟܦܝܦܐ ܕܫܘܝܘܬܐ ܬܘܠ. ܐܗܐ C ܛܦܣܢ ܢܘܩܙܐ ܕܬܩܝܠܘܬܐ ܕܡܘܒܕܬܐ. ܬܡܠܚܙܐ بالوسط. ܐܝܟܐ ܝܠܗ ܬܩܝܠܘܬܐ؟ دائما ܓܘ ܦܠܓܐ ܒܝܢ ܬܪܝܢ ܟܦܝܦܝܬ̈ܐ ܕܫܘܝܘܬܐ. ܒܐܙܚ ܠܦܣܘܩܐ ܫܬܝܬܝܐ ܝܠܘܦ̈ܐ، ܬܦܪܝܬܐ ܘܢܦܩܬܐ، الإنتاج والتكاليف. ܬܐܙܚ costs and production. Costs ܝܠܗ الكلف، ܐܘ ܢܦܩܬܐ، production ܝܠܗ إنتاج، ܝܠܗ ܬܦܪܝܬܐ. أول شي ܡܥܪܦܚ ܠܗ ܢܦܩܬܐ، الصرف، ܫܘܡܗܐ ܓܘܢܝܐ. ܡܐ ܝܠܗ تعريف ܕܝܗ؟ ܝܠܗ ܐܢ ܬܠܬܐ ܪܙܘ ܐܝܟܠ ܡܗܠ ܡܠܘܐܝܬܐ. ܐܝܬܠܢ ܒܢܝܫܐ ܒܢܦܩܬܐ ܒܫܘܡܗܐ ܓܘܢܝܐ، ܡܐ ܝܠܗ ܢܦܩܬܐ، الصرف ܕܐܡܪܚ ܠܗ؟ ܕܒܚܬܐ ܘܠܐ ܩܝܡܬܐ ܒܝܗ ܐܘ ܡܩܪܒܬܐ ܠܩܢܝܬܐ ܥܠ ܡܢܕܝ. ܝܠܗ ܚܕ تضحية، ܕܒܚܬܐ ܝܠܗ تضحية، ܡܕܚܢ ܡܗܐ؟ ܒܙܘܙ̈ܐ، ܒܡܢܕܝ، ܫܩܠܢ ܗܘ ܡܢܕܝ. ܘܟܝܢܘܬܐ ܕܗܕܐ ܕܒܚܬܐ ܒܪܝܐ ܕܗܘܝܐ ܡܓܝܫܢܬܐ ܐܘ ܠܐ ܡܓܝܫܢܬܐ، ملموسة أو غير محسوسة أو غير محسوسة، ܡܠܘܐܝܬܐ ܐܘ ܠܐ ܡܠܘܐܝܬܐ، مادية أو غير مادية، موضوعية أو غير موضوعية. ܐܘܐ تعريف ܕܢܦܩܬܐ. ܕܐܬܚ ܠܐܗܐ ܘܠܦܪܡܬܐ ܕܣܘܟܠܐ ܕܢܦܩܬܐ ܘܠܐ ܠܥܠ ܦܪܫܚ ܒܝܢ ܡܐ ܝܠܗ ܦܘܪܫܘܢܝܐ ܒܝܢ ܢܦܩܬܐ ܒܣܘܟܠܐ ܓܘܢܝܐ ܘܢܦܩܬܐ ܒܣܘܟܠܐ ܐܩܢܘܡܝܐ؟ ܐܟܐ ܡܨܚ ܡܬܒܚ سؤال، ܫܘܐܠܐ: ܡܐ ܝܠܗ ܦܘܪܫܘܢܝܐ ܒܝܢ ܢܦܩܬܐ ܒܣܘܟܠܐ ܓܘܢܝܐ ܘܢܦܩܬܐ ܒܣܘܟܠܐ ܐܩܢܘܡܝܐ؟ ܒܬ ܐܬܚ ܒܢܦܩܬܐ ܒܣܘܟܠܐ ܓܘܢܝܐ ܝܠܗ ܡܝܕܥܬܐ ܕܝܗ ܐܢܐ ܬܠܬܐ ܪ̈ܙܐ ܘܐܝ ܟܠܡܐ ܗܠ ܬܫܡܫܝܬܐ. ܟܘܝܠܐ ܕܛܥܢܐ ܡܦܪܝܢܐ ܐܘ ܫܬܐܣܬܐ ܡܢ ܡܠܐ ܡܛܠ ܩܢܝܬܐ ܥܠ ܐܣܛܘܟܣܐ ܕܬܦܪܝܬܐ، ܡܫܚܠܦ ܐܢܢܩܝܐ ܠܬܦܪܝܬܐ ܘܟܡܝܬܐ ܡܬܚܒܐ ܡܢ ܬܓܘܪܬܐ ܘܬܫܡܫܝܬܐ. ܝܥܢܝ ܟܡܐ ܕܛܥܢ ܡܦܪܝܢܐ ܐܘ ܫܬܐܣܬܐ، المؤسسة ܕܐܡܪܚ ܠܗ، ܡܢ ܡܠܐ ܡܛܠ ܩܢܝܬܐ ܥܠ ܐܣܛܘܟܣܐ ܕܬܦܪܝܬܐ، ܐܢ ܐܪܒܥܐ ܕܩܡ ܫܩܠܚ ܗܘܐ ܠܗ ܬܘܐ ܐܪܥܐ ܘܪܫ ܡܠܐ ܘܩܢܝܬܐ ܘܡܛܟܣܢܐ. ܡܫܚܠܦܝ ܐܢܢܩܝܐ ܠܬܦܪܝܬܐ ܕܟܡܝܘܬܐ ܡܬܚܒܬܐ ܡܢ ܬܓܪܬܐ، مختلفة حسب إنتاج كمية محددة من السلع والخدمات. ܢܦܩܬܐ ܒܣܘܟܠܐ ܐܩܢܘܡܝܐ، ܡܝܕܥܬܐ ܕܝܗ، ܣܘܟܠܐ ܝܠܗ ܣܪܦܝܬܐ ܕܠܐ ܦܪܥܐ ܠܗ ܫܬܐܣܬܐ ܐܘ ܫܬܐܣܬܐ ܘܛܥܢܐ ܠܗ ܠܠܒܠܬܐ ܕܡܪܘܬܐ ܕܐܣܛܘܟܣܐ ܕܬܦܪܝܬܐ ܥܠ ܥܕܪܡܬܐ ܓܘ ܥܡܠܝܬܐ ܕܬܦܪܝܬܐ. ܐܝܬܠܢ ܚܕ ܟܠܡܐ ܓܘܙ ܬܠܦܬܐ ܐܚܪܬܐ ܡܨܚ ܡܟܬܒܚ ܠܗ ܠܐܟܐ. ܝܠܗ ܟܠܗ ܨܪܦܬܝ ܦܝܫܝ ܕܠܐ ܦܪܥܐ ܠܗ ܫܬܐܣܬܐ ܐܘ ܫܘܬܐܣܐ ܘܛܥܢܐ ܠܗ ܠܠܒܠܬܐ، لتشجيع ܕܐܡܪܚ ܠܗ ܡܪܘܬܐ ܕܐܣܛܘܟܣ، أصحاب عناصر الإنتاج، ܬܕ ܡܗܝܪܐ ܠܗ ܡܥܕܪܢܐ ܠܗ ܓܘ ܥܡܠܝܬܐ ܕܬܦܪܝܬܐ. ܕܬܦܝܡܚ ܠܗ ܐܝܐ، ܒܬ ܐܬܚ ܠܐܘܐ ܛܘܦܣܐ. ܬܦܝܡܚ ܠܗ ܐܝ ܬܢܝܬܐ ܕܩܡ ܐܡܪܚ ܠܗ، ܐܝ ܗܡܙܡܬܐ، ܒܬ ܐܬܚ ܠܐܘܐ ܛܘܦܣܐ ܥܠ ܢܦܩܬܐ ܚܒܝܫܐ ܩܪܚ ܠܗ. ܢܦܩܬܐ ܚܒܝܫܐ، الكلف الضمنية. ܐܟܐ ܡܨܚ ܟܬܒܚ ܛܘܦܣܐ ܥܠ ܢܦܩܬܐ ܚܒܝܫܐ، الكلف الضمنية. ܩܡ ܡܐ ܕܐܬܚ ܠتعريف ܕܝܗ، ܐܘ ܕܐܬܚ ܠܐܟܐ ܡܝܕܥܬܐ ܕܝܗ وبعدين. ܢܦܩܬܐ ܝܕܝܥܐ ܝܠܗ ܢܦܩܬܐ ܕܐܣܛܘܟܣܐ ܕܬܦܪܝܬܐ ܠܐ ܡܘܠܟܢܝܐ ܠܫܬܐܣܐ ܐܘ ܫܬܐܣܐ، ܘܝܠܗ ܢܦܩܬܐ ܕܐܣܛܘܟܣܐ ܕܬܦܪܝܬܐ ܡܘܠܟܢܝܐ ܡܢ ܓܒ ܫܬܐܣܐ. ܝܕܝܥܐ، المعروفة، ܝܠܗ ܟܠܗ صرفيات ܐܢ ܕܠܐ ܡܠܟܝ المؤسسة، ܘܐܢ ܟܠܗ صرفيات ܐܢ ܕܡܠܟܝ المؤسسة، ܫܩܠܝ ܠܗ مؤسسة. ܬܕ ܦܝܡܚ ܠܗ ܐܝܬܠܢ ܛܘܦܣܐ ܚܫܒܚ ܐܫܘܪ ܡܨܝܢܐ ܐܝܟ ܬܚܪܙܢܐ ܝܠܗ مبرمج، ܝܥܢܝ مبرمج كمبيوترات، ܬܚܪܙܢܐ ܕكمبيوتر، ܘܡܢܨܐ ܕܦܠܚ ܓܘ ܫܘܬܦܘܬܐ Dell ܐܝܟ ܡܛܟܣܢܐ ܒܐܝܟܢܝܘܬܐ ܕ1200 ܕܘܠܪ̈ܐ ܒܝܪܚܐ. ܟܐ ܡܨܐ ܦܠܚ ܓܘ شركة Dell ܕܐܡܪܚ ܠܗ ܐܝܟ منظم ܐܘ مبرمج براتب 1200 ܕܘܠܪ̈ܐ ܒܝܪܚܐ. ܘܡܨܐ ܒܗܝ ܥܕܢܐ ܕܦܠܚ ܓܘ مصنع ܕܟܫܝ، ܓܘ ܫܡܢܬ ܐܘ ܫܡܢܬ ܒܪܩܘܠ ܐܓܪܐ 800 ܕܘܠܪ̈ܐ ܒܝܪܚܐ. ܟܕ ܢܦܩܬܐ ܚܒܝܫܐ ܝܠܗ 400 ܒܝܪܚܐ. ܝܥܢܝ فرق ܒܝܢ، ܡܠܛܚ ܒܝܢ 1200 ܠ800 ܝܠܗ 400. ܐܢܝ ܩܪܚ ܠܗ التكاليف الضمنية. ܘܡܢ ܛܘܦܣܐ ܥܠ ܢܦܩܬܐ ܚܒܝܫܐ أيضا ܝܠܗ ܐܓܪܐ ܕܒܢܝܢ̈ܐ ܡܠܟܢ̈ܐ ܡܢ ܓܒ ܫܘܬܐܣ̈ܐ ܘܐܦܣܘܢܝܬ̈ܐ ܠܡܪܐ ܕܦܘܠܚܢܐ ܕܡܠܐ ܟܠ ܫܘܬܐܣܐ. ܝܥܢܝ التكاليف الضمنية ܡܗܠܐ، ܝܥܢܝ ܚܕ ܐܝܬܠܗ بناء ܕܝܝ ܝܠܗ ܐܢܐ ܥܒܝܕܐ معمل، لازم حسبن ܟܡܐ ܒܕܦܥܢ ܗܘܐ إيجار ܐܢܐ ܐܢ ܡܐܓܪܢ ܗܘܐ ܠܗ ܐܘܐ ܘܕܝܦܢ ܠܗ، ܩܪܝ ܠܗ تكاليف ضمنية، ܐܢܐ ܠܐ ܝܘܢ ܕܦܥܠ ܠܗ أصلا. ܒܣ لازم ܚܫܒܢ ܠܗ، ܩܐ ܠܐ ܝܘܢ ܕܦܥܠ ܠܗ، ܐܢܐ ܡܪܐ ܕܗܘ ܒܢܝܢܐ. ܡܚ ܚܕ ܐܒܘ المحل ܬܗܘܐ ܝܬܝܒܐ ܓܘ محل، لازم ܚܫܒ ܠܗ ܐܢܐ ܢܦܩܬܐ. ܟܡܐ ܝܠܗ إيجار ܐܢ ܡܬܒܐ ܚܕ ܒܫܘܦܐ ܕܝܗ. ܢܦܩܬܐ ܚܒܝܫܐ لازم ܚܫܒ ܠܗ، ܝܥܢܝ ܠܐ ܒܣ ܚܫܒ أرباح ܕܝܗ ܟܡܐ ܝܠܗ، لازم ܚܫܒ راتب ܕܐܬܐ ܗܘܐ ܠܗ ܐܘܐ ܟܡܐ ܝܠܗ ܐܢ ܝܗܒܠ ܗܘܐ ܠܗ ܛܚܐ ܐܚܪܢܐ. ܐܢܝ ܩܪܚ ܠܗ، ܝܥܢܝ لازم ܡܬܒ ܠܗ ܠܚܕ ܓܘܬܐ راتب ܕعامل، راتب ܕموظف ܕܐܬܐ، راتب ܕصانع ܕܐܬܐ ܦܠܚ ܓܘ ܕܗܘ محل. ܐܢܝ ܩܪܚ ܠܗ ܢܦܩܬܐ ܚܒܝܫܐ ܐܘ التكاليف الضمنية. ܕܐܙܚ ܕܐܗܐ ܠܩܢܝܬܐ ܐܩܢܘܡܝܐ، الأرباح الاقتصادية. ܝܠܗ ܩܢܝܬܐ ܐܩܢܘܡܝܐ، الأرباح الاقتصادية. ܡܨܝܬܐ ܕܚܘܫܬܐ ܕܕܡܝܐ ܕܩܢܝܬܐ ܕܗܕܐ ܦܘܪܫܘܢܝܐ ܒܝܢ ܟܘܢܫܐ ܘܥܠܠܐ. ܟܘܢܫܐ ܕܥܠܠܐ ܘܢܦܩܬܐ ܟܠܢܝܐ. TR، total revenue، ܘܠܐ ܕܝܠܗ ܡܝܟܐ، ܘܢܦܩܬܐ ܟܠܢܝܐ TC. TC، ܘܠܐ total cost. ܘܚܠܦ ܓܫܩܬܐ ܐܩܢܘܡܝܐ ܡܢ ܓܫܩܬܐ ܚܫܒܝܐ ܠܩܢܝܬܐ، ܟܕ ܩܢܝܬܐ ܚܫܒܝܬܐ ܩܪܚ ܠܗ المحاسبية، الأرباح المحاسبية، ܐܝ مختلفة عن ܩܢܝܬܐ ܐܩܢܘܡܝܐ. ܝܠܗ ܦܘܪܫܘܢܝܐ ܒܝܢ ܟܘܢܫܐ ܕܡܥܠܢܘܬܐ ܘܢܦܩܬܐ ܝܕܝܥܐ ܒܠܚܘܕ. ܘܠܐ ܟܘܢܫܐ ܕܩܢܝܬܐ ܚܫܒܝܐ، الحسابية، ܫܘܝܐ، ܟܘܢܫܐ ܕܡܥܠܢܘܬܐ ܕܫܬܐܣܬܐ، ܟܘܢܫܐ ܕܢܦܩܬܐ ܝܕܝܥܐ. ܟܡܐ ܝܠܗ واردات ناقصا المصاريف المعروفة. ܕܐܬܚ ܠܩܢܝܬܐ ܐܩܢܘܡܝܐ ܝܠܗ ܦܘܪܫܘܢܝܐ ܒܝܢ ܟܘܢܫܐ ܕܡܥܠܢܘܬܐ ܘܢܦܩܬܐ ܐܩܢܘܡܝܐ ܝܕܝܥܐ ܚܒܝܫܐ. ܘܠܐ ܫܘܝܐ ܩܢܝܬܐ ܐܩܢܘܡܝܐ ܟܘܢܫܐ ܕܡܥܠܢܘܬܐ ܫܬܐܣܬܐ ناقصا واردات المؤسسة ناقصا ܢܦܩܬܐ ܕمؤسس، ܐܢܢܩܝܬܐ اقتصادي. ܐܝܟ ܝܕܝܥܐ ܒܫܒܚ ܠܗ ܦܝܫܐ ܩܢܘܡܝ̈ܐ ܚܒܝܫ̈ܐ. ܬܚܒܢܐ ܕܢܦܩܬܐ ܕܬܦܪܝܬܐ. ܕܐܡܪܚ ܡܐ ܝܠܗ محددات تكاليف الإنتاج. ܚܡܫܐ ܬܚܒܢ̈ܐ ܐܝܬܠܢ. واحد، ܛܝܡܐ ܕܥܠܠܐ ܐܘ ܐܣܛܘܟܣܐ ܕܬܦܪܝܬܐ ܡܘܦܠܚܐ ܓܘ ܥܡܠܝܬܐ ܕܬܦܪܝܬܐ. ܟܡܐ ܝܠܗ مقدار ܕܕܚܠ ܕܝܘܚ ܡܘܦܠܚܐ ܠܗ ܐܘ ܐܣܛܘܟܣܐ ܕܬܦܪܝܬܐ ܡܘܦܠܚܐ. ܫܒܝܠ̈ܐ ܐܩܢܘܡܝ̈ܐ ܐܘ ܬܟܢܝܟܝ̈ܐ ܡܘܦܠܚܐ ܓܘ ܥܡܠܝܬܐ ܕܬܦܪܝܬܐ، ܡܐ وسائل ܡܘܦܠܚ ܠܢ تكنولوجية ܐܘ تقنية ܓܘ ܐܗܐ. ܛܝܡܐ ܕܡܦܩܢܘܬܐ، أسعار المخرجات ܟܡܐ ܝܠܗ. ܐܕܫܝܘܬܐ ܕܡܕܒܪܢܘܬܐ، نوعية الإدارة، ܘܫܘܦܐ، الموقع. ܡܐ ܝܠܗ ܐܢܐ ܚܡܫܐ ܢܘܩܙ̈ܐ ܐܡܝܪܢ؟ ܬܚܒܢ̈ܐ ܕܢܦܩܬܐ ܕܬܦܪܝܬܐ، محددات، ܡܐ ܝܠܗ ܬܚܒܝܬܐ ܕܢܦܩܬܐ ܕܬܦܪܝܬܐ ܐܘ محددات تكاليف الإنتاج. ܐܙܠܚ ܠܡܠܘܐܐ ܐܚܪܢܐ، ܐܕܫ̈ܐ ܕܢܦܩܬܐ، أنواع التكاليف. ܐܟܐ ܪܫ 1 ܓܘ ܦܬܐ ܕ114 ܡܨܚ ܟܬܒܚ ܡܐ ܝܠܗ ܐܕܫ̈ܐ ܕܢܦܩܬܐ، ما هي أنواع التكاليف. أول ܢܦܩܬܐ لازم ܚܦܨܚ رموز ܕܝܗ ܘܡܐ ܝܠܗ. طبعا رموز ܕܝܗ دائما ܡܢ إنجليزي ܐܬܝܐ. ܬܡ ܠܚܘܕܐ أول حرف ܫܩܠܚ ܡܢ إنجليزي، ܠܫܢܐ ܐܢܓܠܝܙܝܐ. ܢܦܩܬܐ ܣܬܝܬܐ دائما TFC ܚܦܨܚ ܠܗ، ܕܪܚ فراغ ܐܠܗ. ܢܦܩܬܐ ܣܬܝܬܐ ܡܐ ܝܠܗ؟ التكاليف الثابتة. ܟܠ ܚܕ ܚܦܨܚ ܫܡܐ ܕܝܗ، ܡܐ ܝܠܗ رمز ܕܝܗ، ܡܐ ܝܠܗ تعريف ܕܝܗ. لأن بعدين ܓܘ ܣܘܪܓܕܐ ܒܬ ܐܬܝ ܠܢ ܬܝܕܚ ܡܐ ܝܠܗ. ܒܬ ܐܬܝ ܠܢ رموز TFC. ܕܐ ܠܢ ܡܐܟܠܐ ܐܬܝܬܐ. Total fixed costs. TFC. ܡܝܕܥܬܐ ܕܝܗ ܡܨܚ ܫܩܠܚ ܠܗ ܗܠ ܢܘܩܙܐ، ܬܪܝ ܪܙܐ ܘܦܠܓܐ، ܝܠܗ ܢܦܩܬܐ ܠܐ ܫܚܠܦܝ ܒܫܘܚܠܦܐ ܕܓܘܫܡܐ ܕܬܦܪܝܬܐ، ܟܕ ܝܠܗ ܫܠܛܐ ܒܝܬܐ ܡܢ ܓܘܫܡܐ ܕܬܦܪܝܬܐ. ܘܡܢ ܛܘܦܣܐ ܐܓܪܐ ܥܠ ܒܢܝܢܐ ܘܝܘܬܪܢܐ ܥܠ ܪܫܡܠܐ ܝܐ ܙܘܦܐ. ܝܠܗ ܢܦܩܬܐ ܠܐ ܡܓܝܪܝ، ܟܡܐ ܝܠܗ بحجم الإنتاج، ܝܥܢܝ ܡܙܝܕ ܡܢܩܨܢ ܐܢܝ ثابت ܝܠܗ. ܠܐ ܡܐܬܪܝ. ܡܢ ܛܘܦܣܐ الإيجار ܥܠ ܒܢܝܢܐ. ܐܢܐ ܦܠܚ ܠܝ، ܠܐ ܦܠܚ ܠܝ، ܡܘܦܠܛ ܠܝ 10 ܟܪܬܘܢ̈ܐ، ܥܒܕ ܠܝ ܬܡܢܝܐ ܟܪܬܘܢ̈ܐ، ܡܘܦܠܛ ܠܝ 12 ܟܪܬܘܢ̈ܐ، ܐܢܐ ܒܝܪܚܐ بدفع نفس الإيجار. زين؟ ܐܘ ܝܘܬܪܢܐ ܥܠ ܪܫܡܠܐ ܝܐ ܙܘܦܐ، ܐܢܐ ܥܒܝܕܐ قرض، رأس مال ܡܩܘܪܕܐ ܡܢ بنك. ܦܠܚܢ ܠܐ ܦܠܚܢ، ܐܢܐ كل شهر ܐܝܬ ܠܝ نسبة فائدة لازم دفعنه. ܟܠ ܫܢܬܐ ܐܝܬ ܠܝ نسبة ܐܝܐ ثابتة ܗܘܝܐ، ܐܘܐ ܛܘܦܣܐ ܥܠ ܢܦܩܬܐ، ܝܥܢܝ ܠܐ ܡܫܚܠܦܝ ܡܢ ܓܘܫܡܐ ܕܬܦܪܝܬܐ. ܡܙܝܕ ܡܢܩܨܢ، ܠܐ ܡܫܚܠܦܝ. ܬܕ ܦܪܫܚ ܠܗ ܡܢ ܐܕܫܐ ܬܪܝ، ܝܥܢܝ ܬܡ ܠܚܘܕܐ ܓܘܫܡܐ ܕܝܗ ثابت ܝܠܗ، TFC ثابت ܝܠܗ. Q ܙܘܠܐ زيادة Q، ܒܣ cost، كلفة ܗܪ ثابتة ܝܠܗ. ثابتة ܝܠܗ. إيجار 400000 ܕܐܡܪܢ. ܥܒܕ ܠܝ 10 ܚܕܝܘܬ̈ܐ، ܥܒܕ ܠܝ 20، ܥܒܕ ܠܝ 30، ܥܒܕ ܠܝ 40، ܐܢܐ ܗܪ إيجار ܟܡܐ ܢܬܦܥܐ، ܗܪ نفس ܕܝܗ. ܦ TFC ܝܠܗ ܣܬܝܬܐ. ܐܕܫܐ ܬܪܝܢܐ ܝܠܗ ܢܦܩܬܐ ܡܫܚܠܦܐ TVC، Total Variable Costs. ܐܝ costs ܕܥܒܕܚ ܠܗ، cost، كلفة. ܐܝ S ܝܠܗ. ܡܐܟܠܐ ܐܬܝܬܐ ܡܢ TVC، ܡܢ Total Variable Costs. ܢܦܩܬܐ ܡܫܚܠܦܐ. ܝܠܗ ܒܗܦܟܐ ܕܢܦܩܬܐ ܣܬܝܬܐ. ܝܠܗ ܒܗܦܟܐ ܕܝܗ، ܝܠܗ ܢܦܩܬܐ ܕܐܣܪܝ ܒܓܘܫܡܐ ܕܬܦܪܝܬܐ ܙܝܕܬܐ ܐܘ ܒܨܪܬܐ، ܐܝܬ ܠܗ علاقة بحجم الإنتاج. ܡܢ ܛܘܦܣܐ ܗܘܠܐ ܩܕܡܝܐ ܐܘ ܙܝܕܬܐ ܘܒܨܪܬܐ ܕܡܢܝܢܐ ܕܦܠܘܚܐ ܐܢ ܝܗܘܐ ܟܡܝܘܬܐ ܡܘܦܠܝܬܐ ܫܘܝܐ ܨܝܦܪ، ܟܕ ܢܦܩܬܐ ܡܫܚܠܦܐ ܫܘܝ ܨܝܦܪ. ܟܐ ܙܝܕܝ ܘܟܐ ܢܩܨܝ، ܐܢ ܙܝܕ ܠܗ ܬܦܪܝܬܐ، ܟܐ ܙܝܕܝ ܢܦܩܬܐ. ܒܨܪ ܠܗ ܬܦܪܝܬܐ، ܟܐ ܒܨܪܝ. ܘܡܢ ܛܘܦܣܐ ܗܘܠܐ ܩܕܡܝܐ، ܐܢܐ مواد الأولية ܕܥܒܕܢ إنتاج. مثلا معمل ܕمعجون، ܡܐ ܝܠܗ ܣܢܝܩܐ ܠܛܡܛܐ، ܠܐ؟ ܡܢܕܝ ܝܠܗ ܡܠܘܐܐ ܩܕܡܝܐ ܕܝܗ؟ ܛܡܛܐ. ܐܢ ܡܘܙܝܕ ܠܝ عدد المعجون، كمية معجون ܕܝܢ ܦܠܛܐ ܠܗ، ܒܙܝܕ ܗܘܠܐ ܩܕܡܝܐ ܕܝܠܗ ܛܡܛܐ، لازم ܙܒܢ ܛܡܛܐ ܒܘܫ ܪܒܬܐ. ܘܐܢ ܒܨܪ، ܒܨܪ ܗܘܠܐ ܩܕܡܝܐ ܕܝܠܗ ܛܡܛܐ، ܒܘܫ ܒܨܘܪܐ، ܟܐ ܩܪܚ ܠܗ ܢܦܩܬܐ ܡܫܚܠܦܐ. ܘܐܢ ܠܝܬ ܠܝ ܟܡܝܘܬܐ ܡܦܪܝܬܐ ܗܘܝܐ ܨܝܦܪ، ܐܢ ܢܦܩܬܐ ܡܫܚܠܦܐ ܗܘܝܐ ܨܝܦܪ. ܠܐ ܝܠܗ ܡܐܟ ܣܬܝܬܐ، ܣܬܝܬܐ ܗܪ ثابت ܝܠܗ، ܠܝܬ ܠܗ علاقة. ܡܙܝܕܢ ܡܒܨܪܢ، ܠܐ ܡܐܬܪܝ. ܐܟܐ ܟܐ ܡܐܬܪܝ، ܐܝܬ ܠܗ ܡܥܒܕܢܘܬܐ ܥܠ ܫܘܝܐ ܕܬܦܪܝܬܐ. ܘܬܡ ܠܚܘܕܐ ܠܐ ܝܠܗ ܣܬܝܬܐ ܡܐܟ ܕܐܘܐ. ܙܘ ܣܬܝܬܐ عدل ܗܘܐ، ܕܪܣܬ ܗܘܐ، ܣܝܘܗܢܝܐ ܗܘܐ، ثابت ܗܘܐ TFC. بينما TVC ܒܣ حرف ܕܦܠܓܐ ܝܠܗ ܡܓܝܘܪܐ، ܗܐ؟ ܐܟܐ TFC، ܐܟܐ ܗܪ ܐܝܐ T ܘܐܝܐ C، ܩܝ ܐܝ total cost ܝܠܗ، ܗܪ ܡܓܝܘܪܐ ܐܝܐ. Variable ܘfixed. ܝܥܢܝ F ܝܠܗ ܣܬܝܬܐ، ܘV ܝܠܗ ܡܫܚܠܦܐ. ܬܡ ܠܚܘܕܐ curve ܕܝܗ، ܟܐ ܡܓܝܪܝ. ܗܘܠܗ زيادة ܟܡܝܘܬܐ، ܗܘܠܗ زيادة ܗܡܢܝ، ܗܘܠܗ زيادة ܡܢ ܟܡܝܘܬܐ. ܙܘ ܡܫܪܝ صفر ܬܘܐ ܟܡܝܘܬܐ صفر. ܫܘܪܐ ܠܗ زيادة، ܐܟܐ ܦܝܫܠܗ ܚܕ ܫܝ زيادة، زيادة، ܘܗܠ ܗܪ ܟܡܐ ܕܪܝܡܐ ܟܡܝܘܬܐ ܒܬ ܙܝܕܝ ܢܦܩܬܐ ܡܫܚܠܦܐ. ܐܕܫܐ ܐܚܪܢܐ ܐܟܐ ܒܕ ܕܪܚ ܠܗ ܬܠܝܬܝܐ ܒܫܘܦܐ ܕܪܒܝܥܝܐ، ܠܐܢ ܬܪܝ ܫܩܠܢ ܐܚܢܝ، ܐܘ ܦܐܫ ܬܠܝܬܝܐ، ܢܦܩܬܐ ܟܠܢܝܐ، نفقات الكلية. ܚܙܡܘ، ܠܝܬܢ ܠܐ F ܘܠܐ V، ܠܐ F ܘܠܐ V، ܡܐ ܐܝܬܢ؟ ܒܣ TC. ܠܝܬ ܠܝ ܠܐܟܐ ܠܐ ܣܬܝܬܐ ܘܠܐ ܡܫܚܠܦܐ، ܐܝܬ ܠܝ كلية. ܘܝܠܗ ܟܘܢܫܐ ܕܢܦܩܬܐ ܣܬܝܬܐ ܘܡܫܚܠܦܐ. ܛܥܢܐ ܠܗ ܫܬܐܣܬܐ. ܐܢܝ ܬܪܝ ܕܩܡ ܫܩܠܚ ܠܗ ܩܕܡܝܐ، ܬܘܐ ܣܬܝܬܐ ܘܬܘܐ ܡܫܚܠܦܐ، ܡܓܡܥܚ ܠܗ، ܡܐ ܦܝܫܝ؟ ܦܝܫܝ TC. ܦܝܫܝ TC. ܝܠܗ ܟܘܢܫܐ ܕܢܦܩܬܐ ܣܬܝܬܐ ܘܡܫܚܠܦܐ، ܛܥܢܐ ܠܗ ܫܬܐܣܬܐ. مجموع ܕܝܗܝ، مجموع ܕܝܗܝ، ܘܠܐ حسب ܐܣܟܝܡܐ، ܙܘܡܐ ܐܝܐ ثابتة ܝܠܗ TFC، ܘܐܢܐ TVC. TC ܡܗܐ ܝܠܗ؟ ܝܠܗ مجموع ܕܝܗܝ، ܟܘܢܫܐ ܕܝܗܝ. ܗܘܠܗ ܡܐܟ ܕܚܙܝܐ معادلة، TC ܡܐ ܫܘܝܐ؟ TFC زائدا TVC. TFC زائدا TVC. ܟܘܢܫܐ ܕܝܗܝ ܫܩܠܚ. ܐܟܐ ܪܒܝܥܝܐ ܐܝܬܠܢ ܢܦܩܬܐ ܡܨܥܝܐ، ܢܦܩܬܐ ܡܨܥܝܐ، التكاليف المتوسطة. ܢܦܩܬܐ ܡܨܥܝܐ ܐܝܬܠܢ التكاليف المتوسطة. ܒܫܝܦܚ ܠܗ ܐܝܐ ܣܚܝܐ ܕܐܗܐ، لأن ܒܫܩܠܚ ܠܗ بعدين ܚܘܚܬܐ ܒܬܪܬܢܐ. ܒܫܝܦܚ ܠܗ، ܒܫܩܠܚ ܒܣ ܢܦܩܬܐ ܡܨܥܝܐ، نفقات، التكاليف الوسطية، ܢܦܩܬܐ ܣܚܝܐ ܒܓܢܝܗܝ، ܐܝܬܠܗ ܡܠܘܐܐ ܒܓܢܝܗܝ. ܦܝܫܝ ܚܫܝܒܐ ܫܪܝܐ ܕܢܦܩܬܐ ܡܨܥܝܐ ܘܢܦܩܬܐ ܣܚܝܐ، ܝܬܝܪ ܐܢܢܩܝܘܬܐ، ܒܬܩܝܠܘܬܐ ܕܬܪܡܝܬܐ. ܐܝܬܠܢ، ܝܠܗ ܕܐܡܪܚ ܠܗ، ܦܐܫ ܚܫܝܒܐ ܫܪܝܐ ܕܢܦܩܬܐ ܡܨܥܝܐ أو النفقات الوسطية ܘܢܦܩܬܐ ܣܚܝܐ ܝܬܝܪ أهمية، ܒܘܫ مهمة ܐܝܬܠܢ ܠܬܦܪܝܬܐ، ܬܩܝܠܘܬܐ ܕܬܪܡܝܬܐ. ܡܐ ܝܠܗ ܐܕܫܐ ܕܢܦܩܬܐ ܡܨܥܝܐ؟ ܬܕܦܝܡܚ ܠܗ ܐܚܢܝ ܐܝܬܠܢ ܐܕܫ̈ܐ. ܐܝܬܠܢ ܐܕܫ̈ܐ. ܐܠܦ ܘܒܝܬ ܘܓܡܠ ܐܝܬܠܢ ܬܠܬܐ ܐܕܫ̈ܐ ܠܢܦܩܬܐ ܡܨܥܝܐ. ܐܘ ܐܟܐ ܒܟܬܒܚ ܡܐ ܝܠܗ ܐܕܫܐ ܕܢܦܩܬܐ ܡܨܥܝܐ. ܐܘܠ ܫܝ ܡܨܥܐ ܕܢܦܩܬܐ ܣܬܝܬܐ، ܘܒܝܬ ܡܨܥܐ ܕܢܦܩܬܐ ܡܫܚܠܦܐ، ܘܓܡܠ ܡܨܥܐ ܕܢܦܩܬܐ ܟܠܢܝܐ. ܡܐܟ ܕܐܢܝ ܕܩܡ ܫܩܠܚ ܠܗ، ܒܣ ܐܟܐ ܝܥܒܪܝ ܓܘ ܡܨܥܝܐ. ܝܥܢܝ ܣܬܝܬܐ ܘܡܫܚܠܦܐ، ܐܡܪܢ AFC، AVC ܘAC. ܐܟܐ ܩܝ A، لأنه ܐܝܬܠܢ معدل، متوسط، average. ܠܐ ܝܠܗ T، ܠܐ ܝܠܗ total، ܗܐ؟ ܠܐ ܝܠܗ total، ܬܦܪܫܚ ܒܝܢܬܝܗܝ. ܙܘܡܐ AFC، ܬܡܐ ܡܐ ܗܘܐ؟ TFC. بعدين AVC، ܡܐ ܗܘܐ ܬܡܐ؟ TVC. انتبه ܠܕܝܐ. زين؟ بعدين ܐܟܐ ܐܝܬܠܢ، ܒܫܩܠܚ ܠܗ ܕܐܗܐ ܡܨܥܐ ܕܢܦܩܬܐ ܟܠܢܝܐ ܕܝܠܗ ATC، total cost. زين. ܕܐܙܚ، ܐܡܪܢ ܐܠܦ ܝܠܗ ܡܨܥܐ ܕܢܦܩܬܐ ܣܬܝܬܐ، AFC، ܝܠܗ ܣܗܡܐ ܡܢ ܩܕܝܘܬܐ ܕܬܦܪܝܬܐ ܡܢ ܢܦܩܬܐ ܣܬܝܬܐ، ܡܨܝܢܬܐ ܝܠܗ ܩܢܝܬܐ ܥܠܝܗܝ ܦܠܓܬܐ ܕܢܦܩܬܐ ܣܬܝܬܐ ܥܠ ܟܡܝܘܬܐ ܕܬܦܪܝܬܐ. ܝܥܢܝ ܚܦܨܚ ܠܗ، ܡܐ ܝܠܗ قانون ܕܝܗ، ܚܦܨܚ ܠܗ ܒܐܢܓܠܝܙܝ. AFC، ܐܘܐ رمز ܕܝܗ ܝܠܗ، ܕܝܠܗ ܕܐܝܐ، ܡܨܥܐ ܕܢܦܩܬܐ ܣܬܝܬܐ ܡܐ ܫܘܐ؟ TFC ܥܠ Q. TFC ܥܠ Q. ܘܐܘܐ ܪܫܡܐ ܕܝܗ ܗܘܠܗ Q، ܘܗܘܠܗ C، ܘܗܘܠܗ AFC. ܡܨܥܐ ܕܢܦܩܬܐ ܡܫܚܠܦܐ AVC، TVC ܥܠ Q. ܙܘܡܐ، ܚܦܨܚ ܠܗ ܒܘܫ ܕܪܣ. AFC ܡܐ ܒܨܠܐ ܠܗ ܐܟܐ؟ TFC، ܨܠܐ ܠܗ F، ܡܢ F. ܘAVC ܡܐ ܨܠܐ ܠܗ؟ V ܡܢ V. ܙܐ TC نفس الشي ܝܠܗ. TC ܕܪܣ ܝܠܗ، ܒܣ ܡܐ ܡܫܚܠܦܐ؟ ܐܢ ܐܬܐ ܠܢ AFC ܡܨܠܚ TFC. ܐܢ ܐܬܐ ܠܢ AVC ܡܨܠܚ TVC. ܘܡܐ ܗܘܐ ܠܬܚܬ؟ دائما ܟܡܝܘܬܐ، Q. دائما ܝܠܗ ܟܡܝܘܬܐ. ܝܠܗ ܣܗܡܐ ܡܢ ܩܕܝܘܬܐ ܕܬܦܪܝܬܐ ܡܢ ܢܦܩܬܐ ܡܫܚܠܦܐ، ܡܨܝܢܬܐ ܝܠܗ ܩܢܝܬܐ ܥܠܝܗܝ ܦܠܓܬܐ ܕܢܦܩܬܐ ܡܫܚܠܦܐ ܥܠ ܟܡܝܘܬܐ ܕܬܦܪܝܬܐ. ܐܡܪܢ قانون ܕܝܗ ܗܘܠܗ. ܘܫܩܠ ܟܦܝܦܐ ܕܢܦܩܬܐ ܡܫܚܠܦܐ، ܡܨܥܐ ܕܐܣܟܝܡܐ ܕܐܬܘܬܐ U. ܝܗܘܐ دائما U، ܡܠܚܘܕܐ؟ ܡܐܟ حرف U. ܟܕ ܢܚܬ ܡܢ ܠܥܠ ܠܬܚܬ ܘܠܟܦܝܦܐ ܝܡܝܢܐ ܠܣܚܒ ܬܚܒܐ، ܘܟܐ ܣܠܩ ܒܬܪ ܗܕܟ ܠܥܠ ܐܝܟ ܓܘ ܐܣܟܝܡܐ ܕܐܬܐ. ܝܣܩ ܫܩܠ على شكل حرف U، ܐܝ ܡܨܚ ܕܪܚ ܠܗ ܣܦܘܩܝܐ، فراغ. بعدين ܐܝܬܠܢ ܡܨܥܐ ܕܢܦܩܬܐ ܟܠܢܝܐ، الكلية، ATC، ܝܠܗ ܣܗܡܐ ܡܢ ܩܕܝܘܬܐ ܕܬܦܪܝܬܐ ܡܢ ܢܦܩܬܐ ܟܠܢܝܐ، ܘܡܨܝܢܬܐ ܝܠܗ ܩܢܝܬܐ ܥܠܝܗܝ ܒܚܕ ܡܢ ܐܘܪ̈ܚܬܐ ܕܐܬܐ. ܐܝܬܠܢ ܬܪܝ ܐܘܪ̈ܚܬܐ، ܝܡܨܚ ܩܢܚ ܐܠܝܗܝ ܠܐܗܐ ܡܢܕܝ. ܬܪܝ ܐܘܪ̈ܚܬܐ ܒܩܢܚ ܐܠܝܗܝ ܠܐܗܐ ܡܨܥܐ ܕܢܦܩܬܐ ܟܠܢܝܐ.